ଶୟତାନ ଯେଡ଼କି ବେଲେ ପ୍ରଭୁର ଜାଗାଏ ବସି ପ୍ରଭୁ କରାଇ ବୋଲି ଚେଷ୍ଟା କରଲା, ସେଡ଼କି ବେଲେ ପ୍ରଭୁ ତାକେ କାଇପେ ମାରେ ନାଇଁ। ଆଦମ ଆର୍ ହବାକେ ପ୍ରଭୁ କାଇପେ ବନାଇଲା? ଯେଡ଼କି ବେଲେ ସ୍ୱର୍ଗେ ଯୁଦ୍ଧ ହେଲା, ସେଡ଼କି ବେଲେ ଆଦମ ଆର୍ ହବା ରହିଲା କି? ସେ ବିଷୟରେ ଆଜି ଶିଖୁ। ସ୍ୱର୍ଗେ ଯେଡ଼କି ବେଲେ ଯୁଦ୍ଧ ହେଲା, ଶୟତାନ ହାରିଗଲା। ସେଡ଼କି ବେଲେ ପ୍ରଭୁ ତାକେ କାଇପେ ମାରେ ନାଇଁ। ଦ୍ୱିତୀୟ ବିବରଣୀ ତାର 19:16ରୁ 17 ଲଗେ ଲେଖା ହେଲା ଅଛେ। ଯେଡ଼କି ବେଲେ ଦୁଇ ଲୋକର ଭିତରେ ଭୁଲ ବୁଝାମଣା ହୋଇଥିଲା, ସେମନ ସଦାପ୍ରଭୁ ଯାଜକ ଆରି ବିଚାରକର୍ତ୍ତା ମନର ସାମନା ଯାଇ ଠିଆ ଉଠତିରଲା। ସେମନ ଏକା ସେମନକେ ବିଚାର କରି ନ୍ୟାୟ ଦେଇତିରଲା। ଆମେ ଯଦି ସ୍ୱର୍ଗେ ଦେଖବାର ଅଛେ ବେଲେ ଦୁଇଟା ଗ୍ରୁପ ଭିତରେ ଯୁଦ୍ଧ ହେଲା। ଶୟତାନ ଆରି ପ୍ରଭୁ ଆରି ତାଙ୍କର ଦୂତ ମାନର ଭିତରେ ଯୁଦ୍ଧ ହେଲା। ତିନ ନମ୍ବର ଗ୍ରୁପ କେ ନ ରହିଲା। ସେଟାର ପାଇଁ ବୋଲି ପ୍ରଭୁ ସେଡ଼କି ବେଲେ ଶୟତାନକେ ମାରେ ନାଇଁ। ଏବେ ଯଦି ଦୁଇ ଲୋକର ଭିତରେ ଭୁଲ ବୁଝାମଣା ହଇଲେ ଗୋଟେ ଲୋକ ମୁଇଁ ଠିକ ବୋଲିକରି କହି ନା ପାରେ କି ଅଲଗା ଲୋକକେ ତୁଇ ଭୁଲ ବୋଲିକରି କହି ନା ପାରେ। ଯିହିଜିକଲ ତାର 28:17 ଲଗେ ଲେଖା ହେଲା ଅଛେ। ପ୍ରଭୁ ଶୟତାନ କହିଲା, ମୁଇଁ ତୋକେ ରାଜା ମନର ସାମନାଏ ଠିଆ କରବି, ସେମାନେ ତୋକେ ଦେଖବାଇ, ସେମାନେ ତୋକେ ବିଚାର କରବାଇ ବୋଲି ଲେଖା ହେଲା ଅଛେ। ହେଲେ ସେ ରାଜା ମନ କେ? ପ୍ରକାଶିତ ବାକ୍ୟ ତାର 1:5ରୁ 6 ଲଗେ ଯଦି ଦେଖବାର ଅଛି ବୋଇଲେ ସେଠି କ୍ଲିୟର ଭାବରେ ଲେଖା ହେଲା ଅଛେ। ସେ ରାଜା ମନ କେ? ଯୀଶୁ ପ୍ରଭୁ ଏ ଜଗତେ ଆଇଲା ଆରି ନିଜର ଜୀବନ ଦେଲା କନ୍ତି କ୍ରୁଶ ଲଗେ, ତାର ନିଜର ରକ୍ତ ସଙ୍ଗ ଏ ଜଗତର ଲୋକମାନକେ ତାଙ୍କର ପାପ ଠାନୁ ବଞ୍ଚାଇଲା ଅଛେ। ଆରି ସେମାନକେ ଯାଜକ ଆରି ରାଜା ବନାଇଲା ଅଛେ। ସେ ରାଜା ମନ କେ? ସେ ରାଜା ମନ ଆମେ ସବୁ। ଆଦମ ଆରି ହବାକେ ପ୍ରଭୁ ପ୍ରଥମ ବନାଇଲା। ତାଙ୍କର ଠାନେ ଆମେ ସବୁ ଲୋକ ହେଲୁ ଅଛୁ। ଏମିତି କ୍ଲିୟର ଭାବରେ ଜଣା ପଡ଼ିଲାନି ଯେ ସ୍ୱର୍ଗେ ଯେଡ଼ିକି ବେଲେ ଯୁଦ୍ଧ ହେଲା, ସେଡ଼ିକି ବେଲେ ଆଦମ ଆରି ହବା ନ ରହିଲା। ଶୟତାନକେ ବିଚାର କରବାକେ ଆଦମ ଆରି ହବାକେ ବିଶେଷ କରି ବନାଇଲା। ତା ଠାନେ ଆମେ ସବୁ ଲୋକ ଆଇଲୁ ଅଛୁ। ଆଦମ ଆରି ହବାକେ ଯେଡ଼ିକି ବେଲେ ବନାଇଲା, ସେମାନେ ଗୋଟେ ଅଧିକାର ଦେଲା, ଶାସନ କରବା ଅଧିକାର। କାହାର ଉପରେ? ପଶୁ ପକ୍ଷୀମାନର ଉପରେ। ଗୋଟେ ଶାସନ କରବା ଅଧିକାର କାର ହାତେ ରହିସି? ପୁରାତନ ନିୟମ ଲଗେ ଯଦି ଆମେ ଦେଖବାର ରହିସି ବୋଇଲେ ଗୋଟେ ରାଜାର ହାତେ ରହିସି। ଗୋଟେ ଉତ୍ତମ ବିଚାରକର୍ତ୍ତା ହେବାକେ କାଇ କାଇ ଗୁଣ ଗୋଟେ ଲୋକର ଭିତରେ ରହିବାର ଦରକାର? ସେ ଅପରାଧ ବିଷୟରେ ଜାନି ରହିବାର ଅଛି, ଭୁଲ କାଇଟା, ଭଲ କାଇଟା ବୁଝି ପାରବାର ଅଛି, ନିୟମ ସବୁ ମାନତେ ରହିବାର ଅଛି, ଆରି ଲୋକମାନର କଥା ନ ଶୁଣବାର ଅଛି, ଯୋଉଟା ଠିକ ସେଇ ହିସାବରେ ସେ ନ୍ୟାୟ ଦେବାର ଅଛି। ଆଦମ ଆରି ହବାକେ ଯେଡ଼ିକି ବେଲେ ପ୍ରଭୁ ବନାଇଲା, ଶୟତାନ ଦେଖଲା, ଓ, ଏମନକେ ମୋକେ ବିଚାର କରବାଇ ବୋଲି କରି ସେ କହିଲା। ଆରି ସେ କନ୍ତି ଯାଇ ପହଞ୍ଚଲା? ଏଦନ ଉଦ୍ୟାନ ଲଗେ, ଯେନ୍ତି କି ପ୍ରଭୁ ଆଦମ ଆରି ହବାକେ ବନାଇ କରି ସେ ବଗିଚା ଲଗେ ନେଇକରି ଛାଡ଼ିଦେଲା। ଆରି ସେମାନେ କହିଲା, ତମେ ଏ ବଗିଚାରେ ସବୁ ଗଛର ଫଳ ଖା, ମାତ୍ର ଗୋଟେ ଗଛର ଫଳ ଖା ନା, ଯୋନ୍ ଗଛ କି ଏ ବଗିଚାର ମଝାଏ ଅଛି, ତମେ ଯଦି ସେ ଗଛର ଫଳ ଖାଇସା ବୋଇଲେ ତମେ ମରି ଯାଇସା ବୋଲି ସେମାନକେ ଗୋଟେ ଆଜ୍ଞା ଦେଇଲା, ଗୋଟେ ନିୟମ ଦେଇଲା। ଶୟତାନ ହବାକେ କାଇଟା ବୋଲି ନାଡ଼େଇଲା, ତମେ ଯଦି ଏ ଗଛର ଫଳ ଖାଇସା ବୋଇଲେ ତମେ ଗୋଟେ ଉତ୍ତମ ବିଚାରକର୍ତ୍ତା ହୋଇପାରସ, ଭଲ କାଇଟା ଭୁଲ କାଇଟା ଜାନି ପାରସ, ପ୍ରଭୁ ପାରା ହୋଇସା, ଆରେ ତମେ ନ ମରାସ ବୋଲିକରି ସେମାନକେ ନାଡ଼େଇ ଦେଲା। ଯେନ୍ତିକି ସ୍ୱର୍ଗେ ଗୋଟେ ବାଗଦୂତ ମାନେ ନାଡ଼େଇଲା, ତିନ୍ ବାଗଦୂତ ରହିଲେ, ହେଲେ ଗୋଟେ ବାଗଦୂତ ମନ ଶୟତାନ ବାଟେ କାଇ କହିଲେ, ସେମାନକେ ମିଶେ ନାଡ଼େଇ ଦେଲା। ଆମେ ପ୍ରଭୁ ପାରା ହେବାକେ ପ୍ରଭୁ ଯୋନ୍ ଆଜ୍ଞା ବନାଇଲା ଅଛି, ସେ ଆଜ୍ଞା ମାନବାକେ ନ ପଡ଼େ ବୋଲେ ସେମାନକେ ମିଶେ ସେନ୍ତି ନାଡ଼େଇ ଦେଲା। ସେଟାର ପାଇଁ ବୋଲି ଗୋଟେ ବାଗଦୂତ ଆର୍ ବାଟେ ହୋଇଯାଇଲା। ସେନ୍ତି ଏକା ଆଦାମ ଆରି ହବାକେ ମିଶା ଶୟତାନ ନାଡ଼େଇ ଦେଲା। ସେମନ ସେ ଗଛର ଫଳ ଛିଡ଼େଇ କରି ଖାଇଦେଲା। ଯେଡ଼କି ବେଲେ ସେ ସେ ଗଛର ଫଲ ଛିଡ଼େଇ କରି ଖାଇଦେଲା, ସେମାନେ ପ୍ରଭୁ ଯେନ୍ ଆଜ୍ଞା ବନେଇଲା, ଯେନ୍ ଆଜ୍ଞା ଦେଇଲା ସେମାନକେ, ଯେନ୍ ନିୟମ ଦେଇଲା, ସେ ନିୟମ ଭାଙ୍ଗିଦେଲା। କାଁଯେ ବୋଲି କହିଲା, ତମେ ଯଦି ଏ ଗଛର ଫଲ ଛିଡ଼େଇ କରି ଖାଇସା ବୋଇଲେ ତମେ ମରିଯାଇସ ବୋଲି କହିଲା କି ନା? ସେଠିକି ବେଲେ ସେମାନେ ମରତ ନାଇଁ। ତ ଏବେ ଲୋକମାନେ ମଲାଇନି କି ନା? ମରଲାଇନି। ଏ ଯୀଶୁ ପ୍ରଭୁ ପ୍ଲାନ୍ କଲା, ଏମାନକେ କେନ୍ତି କରି ବଞ୍ଚାଇ କରି ଆରି ଗର୍ତର ଶାସନ କରବା ଅଧିକାର ଦେବେ ବୋଲି କରି ସେ ପ୍ଲାନ୍ କରଲେ। ସେ ଏ ଜଗତେ ନମ୍ର ଭାବେ ଆଇଲା, ଗୋଟେ ଗୁହାଳ ଘରେ ଜନ୍ମ ହେଲା ସେ। ଯେଠି ବେଲେ ସେ ବଡ଼ ହେଲା, ତାର ନିଜର ଲୋକମାନେ ତାକେ କାଁଟା କରଲେ, କ୍ରୁଶ ଲଗେ ଚଢ଼ାଇ ଦେଲେ। ବାଇବଲ ଲଗେ ଯେନ୍ତି ଲେଖା ହେଲା, ସେ ସମାନ ଘଟଲା। ସେ କ୍ରୁଶ ଲଗେ ତାର ନିଜର ଜୀବନ ଦେଲା, ନିଜର ରକ୍ତ ସଙ୍ଗେ ଆମେ ସବୁ, ଆମକେ ସବୁକେ ବଞ୍ଚାଇଲା ଅଛି, ଆମକେ ଘେନଲା ଅଛି, ସେ ଯାଜକ ଆରି ରାଜା ବନାଇଲା ଅଛି। ଆମେ ଯଦି ଗୋଟେ ଉତ୍ତମ ବିଚାରକର୍ତ୍ତା ହେବାକେ ଚାହିଁଲୁନି, ସ୍ୱର୍ଗେ ଯାଇକରି ଶୈତାନକେ ବିଚାର କରବାକେ ଇଚ୍ଛା ଅଛି ବୋଇଲେ, ଆମେ ପ୍ରଭୁର ନିୟମ ମାନୁ, ତାର ରାସ୍ତା ଦେଇ ଚାଲୁ। ପ୍ରଭୁ ଯୀଶୁ ଯେନ୍ତି ଏ ଜଗତ ଚାଲଲା, ସେନ୍ତି ଯଦି ଆମେ ଚାଲବାର ହେଇସି ବୋଇଲେ, ନିଶ୍ଚୟ ଯେଠି ବେଲେ ଯୀଶୁ ପ୍ରଭୁ ସ୍ୱର୍ଗ ନେ ଆଇସି, ଆମେ ତାର ସଙ୍ଗେ ସ୍ୱର୍ଗେ ଯାଇପାରବାର ହେଇସି। ସେଠି ଶୈତାନକେ ଆମେ ବିଚାର କରି ପାରବାର ହେଇସି।